ທາຍສະບາຍດີທຸກຄົນ ພໍ້ກັບຊ່ອງຄອມມີລູກຊາວນາຄືເກົ່າ ພໍ້ກັບແມ່ຄອມເໝືອນເດີມເນາະ. ມື້ນີ້ກະຢູ່ງານເຮືອນບຸນ ງານບຸນແຈກເຂົ້າເອົາມູນເນາະ ເຊິ່ງເປັນນ້ອງຂອງພໍ່ເຮົາເອງ ເພິ່ນກະເປັນອ່າວເນາະ. ມື້ນີ້ເປັນມື້ຕັ້ງ ມື້ອື່ນເປັນມື້ໃສ່ບາດ. ໂງ່ອອກມາທາງນອກເນາະ ກະອັນ ຊຸມອັນເອື້ອຍໆ ຍາດຕິພີ່ນ້ອງຫຼາຍຜູ້ຫຼາຍຄົນກະຊ່ວຍກັນຈັດແຈງແຕ່ງພາເຂົ້າເພນ ມີແຕ່ລໍເນາະ ລໍໄວ້ອັນຍໍບາດເພນເນາະ. ຕອນນີ້ກະ 10 ໂມງກວ່າໆແລ້ວ ໃກ້ຈະເຖິງເວລາແລ້ວເນາະທຸກຄົນ. ທາງເອື້ອຍໃຫຍ່ເຮົາກະນັ່ງເຝົ້າພາເຂົ້າ. ສຳບາຍດີ ຜູ້ກຳກັບ ເພິ່ນໃຫ້ເຝົ້າພາເຂົ້າ ເອື້ອຍໄລເນາະ ແມ່ໃຫຍ່ໄລ ເຝົ້າພາເຂົ້າ ຊອມພາເຂົ້າ ຖ້ານ້ອງຖ້ານຸ່ງ. ສຳລັບແຂກຄົນທີ່ມາໂມມາທານ ມາຮ່ວມງານມື້ນີ້ກະ ຜູ້ໄປຜູ້ມາເນາະ ຜູ້ມາໂມມາທານ ຍໍເຂົ້າຍໍນ້ຳແລ້ວເພິ່ນກະເມືອ ກະບໍ່ຄືຊ່ວງອັນເຮືອນດີເນາະ ໂມແລ້ວກິນແລ້ວ ແລ້ວກະເມືອ. ມຸມຫຼັງບ້ານເນາະ ເປັນບ່ອນຄົວກິນ. ຫຼານໃພ້ກຳລັງຕຳບັກຫຸ່ງ ຍໍແຂກຍໍຄົນເນາະ ເສີບ. ມຸມນີ້ກະແມ່ນອັນນ່າ ຈັດ ອ້າວ ໃຫ້ເຈົ້າພາບໄປນັບອີກບໍ່? ໃຫ້ເຈົ້າພາບໄປນັບອັນຮ້ານມາຍໍອີກບໍ່? ເອີ ແມ່ນຄວາມ. ອັນນີ້ຕັກລາບຂາວ ອັນທີ່ເວົ້າກັນສວດໆ ດຽວນີ້ນະ ກຳລັງຊິໄປອັນ ຊິໄປຍໍອັນຜູ້ມາຂາຍເຄື່ອງໃນງານ. ສ່ວນມຸມທາງນີ້ກະກຳລັງມີການອັນນ່າ ກຳລັງຂຸ້ນຂ້ຽວ ເຮັດກິນຍໍຄົນເນາະ. ຊ່ວຍກັນ ຍາດຕິພີ່ນ້ອງເຮົາ ງານໃຫຍ່ມື້ນີ້ ມີໝໍລຳເລື່ອງມາງານເນາະ ພວກນ້ອງສາວ ນ້ອງເຂີຍ ນ້ອງຊາຍ ລູກຂອງອາວເພິ່ນ ອັນນ່າ ຄັດເລືອກຈ້າງມາ. ເຈ້ ເອົາໃສ່ໃຫ້ແດ່ນີ້. ທີມງານຕັກເວທີທີ່ອັນນັກສະແດງຊິມາມື້ແລງເນາະ ໝໍລຳເລື່ອງຕໍ່ກອນ ຄະນະໃຫຍ່ ຈ້າງມາ 55,000 ບາດ ວົງເຕັມວົງເນາະ. ນີ້ພີ່ນ້ອງ ເພິ່ນມາຕັ້ງຮ້ານຕັ້ງເວທີໄວ້ແລ້ວເນາະ. ນີ້ນ້ອງຊາຍເນາະ ອີເຈີ້ຍຈ້າງໂຕມາຕ່າງຫາກວ່າຊັ້ນ ຈ້າງມາແບບພິເສດເລີຍ ອີເຈີ້ຍວ່າຊັ້ນ. ບັນຍາກາດໜ້າງານເນາະ ໜ້າງານ ໜ້າເຮືອນອາວນີ້ ຮ້ານຂາຍເຄື່ອງເຕັມສຸດສາຍເລີຍ ສຸດສາຍ ສຸດສາຍ. ທີ່ຂາດບໍ່ໄດ້ກໍຄືເປັນຈຸ້ມເປັນວົງນີ້ແຫຼະເນາະ ໄຮໂລ. ເຄື່ອງຄ້າຂອງຂາຍສຸດຍານ. ສຸກໃນຄ່ຳຄືນນີ້ ຕອນນີ້ ໝ່ອງນີ້ຄັບ ມີແຕ່ເດ້ ມີແຕ່ມ່ວນ ມີແຕ່ມັນ ສັ່ນຕົວຢູ່. ລູກຊາຍແມ່ຄອມກໍບໍ່ໄດ້ເອົາມາເນາະ ຄັນແມ່ນເອົາມານີ້ ແຕ່ລາວຊິມາເລືອກມາຮຸບເອົາວ່າຊັ້ນ ສະກັດກັ້ນໄວ້ຢູ່ເຮືອນບໍ່ໃຫ້ມາ.